ལ་དྭགས་སི་མི་མང་ཡོངས་ལ་ཇུ་ལེ། ཀ་ཟུག་གི་ཉེ་ཞ་ཐུགས་རྒྱུས་སྐྱོད་དེ་ཡོད་འགྲོ། ད་ནེ་ཕྱིན་ཆད་ང་ཏང་ལ་དྭགས་སི་རི་བི་ནིའུ་ཌི་པཱརޓ་མེནྜ་ནི་ནང་ང་པ་ཊ་ཝ་རི་གོ་གནས་སྐང་ཅེས་ནང་ནའིབ་ཏ་སིལ་དར་རི་གོ་གནས་སྐང་ཅེས་སི་ཕི་ཡ་ཨིན་ཅིག་མིན་ཅིག་ཨུར་དུ་ཤེས་ཏེ་མ་ནེ་མི་འགྲིག་ཟེར་ཁན་བོ་འཐེན་ཏེ་མེད་ཁན་ཅོས་ཏེ་ཨིན། ཀ་བོའི་བཞག་སྟེ་སེ་ལ་དྭགས་པ་སུ་གཞོན་ནུ་ཞིག་ང་ཏང་རི་ཀོག་ནའིཛ་ཡུ་ནི་ཝར་སི་ཊི་ངོས་ལེན་ཡོད་ཁན་ཡུ་ནི་ཝར་སི་ཊི་ཞིག་ནེ་15པ་སིལ་ཏེ་ཡོད་ན་ཧིན་དི་ནང་སིལ་ཏེ་ཡོད་འགྲོ། ཨིང་ལིཤ་ནང་སིལ་ཏེ་ཡོད་འགྲོ། ཅི་ནང་སིལ་ཏེ་ཡོད་ནང་15པ་སིལ་ཁན་བོ་ཚང་མ་ཏེ་ནེ་པ་ཊ་ཝ་རི་ནང་སྐང་ཉན་ཅེས་ནང་ནའིབ་ཏ་སིལ་དར་རི་ཕི་ཡ་སྐང་ཉན་ཅེས་ཅོས་ཏེ་ཨིན། ཡང་ཨི་བོ་ཚེ་ཕི་ཏེ་ལས་སྣ་ཅིག་པོ་ནང་འབྲེལ་ཁན་ནི་ཐག་གཅོད་ཅིག་མན། དེ་རིང་ལ་དྭགས་པ་གྲོང་པ་རེ་རེ་ནང་རེ་རེ་མི་རེ་རེ་ནང་རེ་རེ་སེ་ཙམ་ཞིག་གི་ས་གཞི་རྡོ་སྐྱ་རི་ཤུ་གུ་ཚང་མ་ཡོད། ཏེ་བོ་ཚང་མ་ང་ཏང་ན་ལ་དྭགས་པ་ཕེད་མང་ང་བ་སིལ་ཁོ་རང་ཉན་ན་མི་རུག། སོང་པ་སང་ཨི་བོ་ཀོ་མན་ལེང་གུ་ཨེཇ་ཞིག་གི་ནང་ཁྱོང་ཅེས་ཡང་ལ་དྭགས་པ་ཚང་མ་ལ་རི་བི་ནིའུ་ཌི་པཱརޓ་མེནྜ་ནི་ཤུ་གུ་ཚང་མ་ལ་དྭགས་པ་ཚང་མ་ལ་ཕེད་ཉན་ཅེས་ཤིག་ཧ་གོ་ཉན་ཅེས་ཤིག་ཀོ་མན་ལེང་གུ་ཨེཇ་ཞིག་ནང་ཁྱོང་ཅེས་སི་ཕི་ཡ་ཨི་བོ་གོམ་པ་དང་པོ་སྤོས་ཏེ་ཨིན། ཡང་ཨུར་དུ་ཨིན་ཅིག་མིན་ཅིག་ཤེས་ཏེ་མ་ནེ་མི་འགྲིག་ཟེར་ཁན་བོ་ཁོ་རང་ཌིས་ཀི་རི་མི་ནེ་ཊིབ་ཀ་བོ་ང་ཏང་ཡ་པེ་ཤ་ནེ་ཅུས་ཤིག་ང་ཞ་མཐོང་། ཡང་ཏེ་བོ་ཧ་གོ་སྟེ་དེ་རིང་ཨུར་དུ་བོ་པད་ལ་མེད་ཁན་ཅོས་ཏེ་ནོག། ཡང་ཨི་བོ་ང་ཏང་ལ་དྭགས་སི་ནང་ཡུ་ཊི་གྱུར་ཏེ་སྟིང་ནེ་ལ་དྭགས་པའི་ངོ་རྟགས་འབུར་དུ་ཐོན་ཅེས་ནང་ཏེ་ནེ་ཕི་ལོག་པ་ཞིག་གི་ཁོ་རང་ངོས་ནེ་སྐད་ཀུན་ང་ཏི་གོས་ཀ་བཀལ་ཁན་བོ་མེད་ཁན་ཅོ་ཅེས་སི་ཕི་ཡ་གོམ་པ་དང་པོ་བོ་སྤོ་ཉན་ཏེ་གོ་ཆོད་དེ་ཨིན། ཡང་ཨི་བོའི་ཕི་ཡ་ན་རེན་དར་མོ་དི་སྲིད་བློན་སྐུ་མདུན་ནང་ནང་བློན་ཨ་མིད་ཤ་སྐུ་མདུན་ནང་ལ་དྭགས་སི་ལེབ་ཊེ་ནེནྜ་ག་ཝར་ནར་ཨར་ཀེ་མ་ཐུར་སབ་ཚང་མ་ལ་ངས་ཐུགས་རྗེ་ཆེ་ཞུ་ཅེས་ཨིན། བུད་ཀ་ནེ་སྔན་མ་ལོའི་ཟླ་བའི་ནང་ང་རི་ཀྲུཊ་མེནྜ་རུལ་ཡོང་ཟ་ནེ་ཨུར་དུ་བོ་བོར་ཏེ་འདུག་པིན། ང་ཅབ་རྒྱུས་ཆ་ཅིག་ནང་ཏེ་ནེ་མི་མང་སི་ཚོར་བ་ཡོད་ཁན་ནང་བཞིན་ཏེ་ན་མ་ལ་ཡི་གེ་བྲིས་ཏེ་ཨ་མིད་ཤ་སྐུ་མདུན་ན་ཐུག་སྟེ་ཨི་བོ་ང་ཞའི་ཀ་ཡང་མི་འོས་པ་ཆ་ཅེས་ཨིན་ནོག། ཨུར་དུ་བོ་ཀ་ནེ་མེད་འཐེན་ཏེ་མ་ནེ་ང་ཞ་འགྲིག་ཅེས་མན་ཞུས་ཏེ་ཨུར་དུ་བོ་ང་ཏང་འཐེན་བཅུག་སྟེ་ནོག། ཡ་ད་ནེ་ཕྱིན་ཆད་ཙམ་ཞིག་ང་ཏང་པ་ཊ་ཝ་རི་ནང་འདྲེན་ཁན་ཡོད་ཏེ་བོ་ཚང་མ་ཨུར་དུ་མེད་པའང་འདྲེན་ཉན་ཅེས་ཨིན་ནོག། ནའིབ་ཏ་སིལ་དར་རི་ཀ་འདྲེན་ཁན་ཚང་མ་ཨུར་དུ་མེད་པ་འདྲེན་ཉན་ཅེས་ཨིན་ནོག། པ་ཊ་ཝ་རི་ཀ་ཆ་ཁན་བོ་ཚང་མ་ཐོ་རེ་གིར་ད་ཝ་རི་གྱུར་ཅེས་ཨིན་ནོག། ནའིབ་ཏ་སིལ་དར་རི་ཀ་ཆ་ཁན་བོ་ཚང་མ་ཏ་སིལ་དར་གྱུར་ཅེས་ཨིན་ནོག། སོང་པ་ཀུ་ལེ་ཀུ་ལེ་རི་བི་ནིའུ་ཌི་པཱརޓ་མེནྜ་བོ་ང་ཏང་སྐད་ཡིག་ཅིག་ཅིག་གི་ནང་ཁུ་ག་ཤེད་བཏང་སེ་མ་ལུས་ས་ལ་མི་ཚང་མའི་ཕི་ཡ་ཏེ་ནེ་ཕན་ཐོགས་ཅན་ནི་ཌི་པཱརޓ་མེནྜ་ཅིག་གྱུར་ཅེས་སི་ང་ཏང་ཐབས་ལ་བརྩོན་ཏེ་ནོག། ཚང་མ་བཀྲ་ཤིས་བདེ་ལེགས། ཇུ་ལེ།